တာနာတော်နှစ်1556ခုခောဇာတိက1384ခုကတိန်ကျော်လာပြီနေညဂျန်ခါကာလမှာရန်ကုန်တိုင်းဒေသကြီးမရန်ကုန်မြို့နယ်တမိုင်းလန်းစုံဥအောင်ပွင့်လန်းအင်းနံပါတ်30မှာနေထိုင်ကြတဲ့တကကြီးဦးမြင့်ဆွေဦးဒုမကြီးဒေါ်တီရာစုမိသားစုတို့ကသစ္စာရွှေစီလင်းလင်းပြီးအထင်အမှန်ဓမ္မတဲ့တဲ့ရေးထားရနော်လွန်ခဲ့တဲ့လေးနှစ်မြောက်ပဋိညောလာပြီးနေညာလုံးကဒီနာဒီနေရာမှာဦးစင်တရားဟောသေးတယ်တချို့တခါကြီးဒီကမာကြီးများမှတ်မိကြမယ်ထင်ပါတယ်နော်ဖေးအကြောင်းကိုနည်းနည်းလေးတော့ပြောပြအောင်မယ်။ကိုเจ้าကိုပြောရတာတိတ်တော့မကောင်းဘူးပေါ့။ဒါပေမဲ့ပြောခြင်းနေတော့ပြောနိုင်အောင်မယ်။လွန်ခဲ့တဲ့9နှစ်ကျော်ကျော်ကဦးစင်ကဟိုစကိုင်းတိုင်းတစ်စင်မျိုးနေတဲ့အမှုเจ้าရွာတဲ့ဦးစင်ရဲ့ဇာတိပေါ့။အဲ့ဒီတော့ရွာလေးမှာเจ้าနိုင်ဘုန်းကြီးကဦးစင်ရဲ့အခုတဝန်းကွင်းအဲ့ဒါဦးစင်ကခန်းနေဦးစင်ပဲပေါ့လေ။ဘာတာဝန်မှမရှိတဲ့ဒီတိုင်းပဲစာလေးပါလေးကြည့်ပြီးတော့နေရင်နဲ့ကျော်မှာ15နှစ်လောက်ကြာတယ်။အဲ့ဒါလွန်ခဲ့တဲ့9နှစ်ကျော်ကတော့ဦးစင်ဘဝရဲ့အချိုးအကွေလို့ပြောကြပါစို့။ဦးစင်ရဲ့ညီတော်ဝန်ကွဲတော်တဲ့တိရုဇရဘုရားကြီးရဲ့တပည့်ဖြစ်တဲ့တိရုရှင်တေဝိနာလင်္ကာရာဘိဝန္တဆိုတာရှိပါတယ်။အဲ့ဒီဥတေဝိနာလင်္ကာရာဘိဝန္တကဦးစင်ကိုစကိုင်းမှာကျောင်းလေးတရားမကြအောင်ဖန်တီးပြီးတော့ဦးစင်းကိုလှူတယ်။ဒါကြောင့်ဦးစင်းကလွန်ခဲ့တဲ့9နှစ်ကျော်တော့ကဘလုံးမမပြောနိုင်မင်းနဲ့ဇကိုင်းကိုရောက်လာ။တရားတွေဟောဖို့ဆိုတဲ့ရည်ရွယ်ချက်နဲ့ရောက်လာတာလည်းမဟုတ်ဘူး။ငါဘဝကိုတရားဟောပြီးတော့ရည်တည်မယ်လို့လည်းပဲစိတ်ကိုမရှိဘူး။ဒီလိုအနေနဲ့ရရကိုလှည့်ပြီးတော့တရားတွေဟောရလိမ့်မယ်လို့လည်းတခါမှစိတ်မကူဘူး။အဲ့ဒီလိုနေလာရင်းနဲ့စကမ်းရောက်ပြီးတော့နှစ်နှစ်လောက်ရှိတော့ဒီဒကမာကြီးဒေါ်တီရာစိုးလို့ ਨੇ ဖန်ပြီးတော့တွေ့တယ်။အဲ့ဒါဒကာကြီးဦးမြင့်ဆွေဦးတို့ဒကမာကြီးဒေါ်တီရာစိုးတို့ကပြင်းရဲ့တရားခွေလေးဒီပါလေးတွေလာရတာပေါ့လေ။ပြီးတော့ဦးစင်းကကျမ်းမာကြီးမကောင်းတော့ကျမ်းမာကြီးစိတ်ကူပေးမယ်ဆိုပြီးတော့ရန်ကုန်ကိုပြန်လာပြီးတော့အဲ့ဒါဘိုးဇေယျပတိကျောင်းတိုင်းမှာသူတို့တရားဝေးလေးတစ်ပွဲဖြစ်အောင်လုပ်တယ်။အဲဒီမှာဦးစင်းတရားဟောတာကိုဒီမှာကြီးကသဘောကျပြီးတော့ဒီဘုန်းကြီးကိုရန်ကုန်မှာတရားဝေးတွေအများကြီးရအောင်လုပ်မယ်လို့သူစိတ်ကူးတယ်။အဲ့ဒါလေးဦးစင်းကမသိပါဘူးသူနောက်ွယ်ကနေတရားဝေးတွေရအောင်လုပ်တာပေါ့။အဲ့ဒါလို့နဲ့ရန်ကုန်မှာတရားတွေစပြီးတော့ဟောပြလာတာ။နော်ဒီလိုတရားဝေးတွေအများကြီးဟောရလိမ့်မယ်လို့တခါမှမစဉ်းစားဘူး။အကြောင်းတရားတွေကဖန်လာတော့ဘုဒ္ဓဖြစ်လာတာပေါ့နော်အဲ့ဒီတော့ဒီတကာကြီးဦးမြင့်ဆွေဦးတို့ဒီကမာကြီးတော်တရားဆိုးတို့အခုဒီဦးလင်းရဲ့ရဟန္တာဖြစ်တဲ့တကာကြီးကိုစောနိုင်ဦးတို့သူတို့ရဲ့စိတ်ထဲမှာဦးစင်တရားတွေများကြီးဟောရတာကိုကြည့်ပြီးတော့ဝန္တမံပေါ့ခြင်းနုမံပေါ့နော်သူတို့စိတ်ထဲမှာတွေးလိုက်တိုင်းစိတ်ထဲမှာဩငါတို့မြေတော်မြောက်ပေးခဲ့တဲ့ဘုန်းကြီးလေးတစ်ပါးဒီလိုဖြစ်တယ်လို့သူတို့စိတ်ထဲမှာလေရန်ခံစားရမှာပေါ့ဟုတ်လားဒါကြောင့်ဒီမှာလေးပြပြလို့ရေးထားပါအဲ့တော့တချို့တကကြီးဒီမှာကြီးတွေကဒီအကြောင်းတွေကိုသိချင်မှသိမှာကိုနော်ဒါကြောင့်ဦးစင်းကလေးပြပြဆိုတဲ့အသေးပေလေးကိုရှင်းပြနော်အေးအဲ့ဒီတော့မြတ်စွာဘုရားရဲ့တရားတော်တွေကိုမြင်မြင်သောအကြောင်းတရားတွေကြောင့်ဦးစင်းတို့လည်းပဲဟောခွင့်ရတယ်တကကြီးဒီမှာကြီးများလည်းနိုင်ယူခြင်းညို့ခွင့်ရကြလေဟုတ်ရဲ့လားအဲ့အဲ့တော့ဒီကနေ့တရားမှပေါင်းတော်ဟောင်းတို့ကိုဦးဇင်းတို့တရားဟောင်းမှလည်းဆိုလို့ရှိရင်အင်္ဂုတ္တရနိကေအထကနိပါတ်ပါဠိတော်မှာလာရှိတဲ့ဒီကံဇာနုတုတ်တံလို့တန်ခိုင်နာတဲ့မထေမြတ်ကြီးများကခေါင်းစဉ်တက်ပြီးတော့မှတ်တမ်းတင်ထားခဲ့တဲ့တုတ်တံတရားဒေသနာတစ်ပုဒ်ရှိတယ်အဲ့ဒီတုတ်တံမှာကောလိယမင်းသားတယောက်ဖြစ်တဲ့ဒီကဇာနုလို့အမည်ရတဲ့ကောလိယမင်းသားက
မြတ်စွာဘုရားကိုအခုလဲချမ်းသာစေဖို့နောင်တမလုံးလောကမှာလဲချမ်းသာစေဖို့အခုရောနောင်ရောချမ်းသာစေမယ်တရားဉာဏ်လံကောင်းများဟောကြားဖို့တောင်းပန်လျှောက်ထားတဲ့အတွက်ကြောင့်မြတ်စွာဘုရားကအဲ့ဒီသုတ်တံကိုဟောခဲ့တာဒါကြောင့်အရှင်ကဒီဒီဃဇာနုသုတ်တံကိုခုရောနောင်ပါချမ်းသာစေဖို့လို့တရားကောင်းစဉ်ပေးပါတယ်နော်အခုလဲချမ်းသာရမယ်နောင်လဲချမ်းသာရမယ်ပြည့်စုံရမယ်ပေါ့အခုတော့ချမ်းသာပြီးတော့နောင်မှာဆင်းရဲမယ်ဆိုရင်လေဒီချမ်းသာမျိုးကအမတ်မောတိုက်ဘူးဟုတ်လားနောင်သာချမ်းသာမယ်အခုတော့ဆင်းရဲမယ်ဆိုရင်လည်းဒီချမ်းသာမျိုးကမပြည့်စုံဘူးအခုလဲပဲချမ်းသာရမယ်နောင်မှာလည်းပဲချမ်းသာရမယ်။ပြီးခဲ့ပြီသားတွေတော့ရှိပါသေးတော့ဟုတ်လားဒါဦးဇင်းစဉ်းစားမိတာလေးပြောတာနော်။ဒါကြောင့်အခုရောနောင်မှာချမ်းသာစေဖို့လို့တရားကောင်းစဉ်ပေးပါလေ။နော်ဒီသုတ္တမှာဦးဇင်းတို့ဟောမယ်ဆိုရင်တော့အရှိကြီးပဲတရားကချမ်းသာကြောင်တရားကိုမြတ်စွာဘုရားကဒီနေရာမှာရှင်းမျိုးတော့ဟောတာလား။အထူးသဖြင့်ဒီတရားဟာလူငယ်တွေနဲ့ပို့ပြီးတော့လိုက်ဖက်မယ်လို့ထင်တယ်ဟုတ်ရလားဒီလူငယ်တွေနဲ့ပို့ပြီးတော့လိုက်ဖက်မယ်လို့ထင်တယ်မိမိတို့ရဲ့ဘဝကိုပေါ့ပေါ့တန်တန်မကုံဆုံးစေခြင်းတဲ့ပုံကိုယ်လေးအရှိမြင်ရတဲ့ပုံကိုယ်လေးအတွက်ဒီတရားဟာနှစ်သက်မြင်လို့ပေါ်ရန်တရားတစ်ပုဒ်ဖြစ်လိမ့်မယ်လို့ဦးဇင်းထင်တယ်ဟုတ်လားအဲကြောင့်ဒီကဇာမျိုးတုတ်တံကိုခုရောနောင်မှာချမ်းသာစေဖို့ဆိုတဲ့အောင်းစဉ်နဲ့နာယူခြင်းကြောင့်ကြားရအောင်တိတရာတော်ကိုမဟောကြားသေးခင်မနာကြသေးခင်မှာတရားတော်အလုံးကိုဟောကြားတော်မူခဲ့တဲ့ဘုရားရှင်ကိုယ်တော်မြတ်ရဲ့အင်မတန်အေးချမ်းကြည်လင်တော်မူတဲ့မဟာကရုဏာကိုဒီစရာတရားလုံးစုံကိုသိတော်မူမြင်တော်မူတဲ့သဗ္ဗညုတဉာဏ်ဒီဟုသောပညာကိုဒုမဟာကရုဏာကိုပညာကိုနှစ်ပါးစုံလို့ဖြင့်ပြည့်စုံတော်မူတဲ့ဘုရားရှင်ကိုယ်တော်မြတ်ကိုယုတ်တည်မြတ်လို့ရှိခိုးပူဇော်ကြအောင်စို့ကရုဏာတိတလဟရယမဟာကရုဏာတော်ဖြင့်အိမြတော်စိတ်နှလုံးလည်းရှိတော်မူအပ်၏ထံသို့ပညာပိသောတဝိဟတမောဟတမံအရဟတမတိဟူသောအရာဝလင်းဖြင့်ဝိဇာတိဟူသောမိုက်မောင်းကိုဖြစ်ခွာတော်မူ၏ထံသို့သန္နရမရလောကကရုံလူနှင့်ပြမတ္တဝအနန္တတို့၏ကျောက်တီတန်တို့အလေးကလေးပြုရာတဆူရီသောဆရာသခင်လည်းဖြစ်တော်မူပါ비ထသောဂတိဝိမုဒ္ဒံဒေဝမနုဿာနိရယာနေပေကတရိသံလာယရှိငါတံသောဂတိတို့မာလီသူသည်ဖြင့်ကင်းလွတ်တော်မူ비ထသောသူကတံတတဝါတို့အားအကျိုးများကြောင့်ဟုတ်မှန်သောစကားကောင်းဝန်ကိုသာမျက်စိုးတော်မူပါ비ထသောဘုရားသစ္စာလေးရတရားမြတ်ကိုလက်ပေါ်တင်တာဗရမယကဲ့သို့ပြတ်သားခြင်းနဲ့သိမြင်ပေတတ်ဘုရားရှင်ကိုယ်တော်မြတ်ကြီးကိုမေယံတရားဟောပုဂ္ဂိုလ်တရားနာပုဂ္ဂိုလ်ခေါ်ဆိုပညာပရမတ်မှာမူယုံနာနှဖျားဖြစ်ကြပါသောဘုရားတပည့်တော်တို့သည်ဝိနေဝနာမှာကာယဝစီမနောခြေဖြင့်သုံးလီဒွါနပနာမဖြင့်ဒုက္ခယုချိုလက်ဆောင်ဘုရားရှိခိုးဥညွပါဤမြတ်စွာဘုရားခူရောနောင်ပါချမ်းသာစီဘူးတဲ့ဘုရားရှင်ကိုယ်တော်မြတ်ကြီးကောလိယမြို့ကကရရပ္ပဆိုရင်ကကရပရမြို့မှာနေကုန်းမှာသတင်းသုံးတော်မူခြင်းကာလကောလိယမင်းသားတယောက်ဖြစ်တဲ့ဒေဃဇာနုလို့အမည်ရတဲ့ကောလိယမင်းသားခါရဘမြတ်စွာဘုရားရဲ့ထံတော်ပါချင့်ကပ်ပြီးတော့မြတ်စွာဘုရားကိုတရားဟောဖို့တောင်းပန်နေသူတရားဟောဖို့တောင်းပန်တာကလည်းစိတ်ဝင်စားစရာတော့ကောင်းတယ်မြတ်စွာဘုရားတဲ့တပည့်တော်တို့ဟာလူသားတွေပါကာမဂုဏ်ခံစားတဲ့အိယာတီထောင်လူတို့ဘောင်မှာနေကြတဲ့ပုဒ္ဒတံပါရသယနံသာမယတို့ဖြင့်ကျင်းမြောင်းတဲ့နေရာမှာနေရတဲ့
နိမတန်ရှုပ်ထွေးတဲ့လူလောကသားတွေပါတဲ့ဒါကြောင့်ဘုရားတပည့်တော်တို့ကအမွေနန္ဒာတွေလည်းလိမ့်နေရွှေတွေငွေတွေလည်းကင်နေကာမဂုဏ်အာယုန်တွေကိုလည်းခံစားနေဆိုလိုတာကဒါတွေကိုစွန့်ပြီးတော့လေးလေးနက်နက်မြတ်သောအကျင့်ကိုလည်းမကျင့်နိုင်ဘူးပေါ့သူပြောလူစိတ်ကလေးကအဲ့လိုလူပေါင်းမှာနေပြီးတော့လူသားတွေပြည်ပြည်နေကြတဲ့တပည့်တော်တို့အတွက်အခုလည်းပဲကောင်းသွားစေမယ့်ချမ်းသာသွားစေမယ့်တမလွန်လောကမှာလည်းပဲကောင်းသွားစေမယ့်ချမ်းသာသွားစေမယ့်အခုရောနောင်မှာချမ်းသာစေနိုင်တဲ့တရားကိုဟောပါလို့ပြောတယ်အခုတင်ချမ်းသာပြီးတော့နောင်မှာမချမ်းသာဘူးဆိုရင်ဒီတရားကမပြည့်စုံဘူးလို့ဦးဇင်းတို့ပြောခဲ့တယ်နော်အေးနောင်တမလွန်လောကတမလွန်ဘဝဆိုတာကလည်းပဲထဲ့မတွက်လို့မရဘူးသိပြီးရင်ပြီးရမှာမှမဟုတ်ဘူးဟုတ်လားဘဝရဲ့အပေါ်မှာလောကရဲ့အပေါ်မှာတွေ့တာဆွဲလန်းတဲ့မက်မောတဲ့တဏ္ဏဆိုတဲ့လောဘတရားကဒကာဓမ္မတို့ဦးဇင်းတို့ပုထုဇဉ်လူသားတွေမှာရှိနေတယ်။အဲ့ဒီတဏ္ဏဆိုတဲ့လောဘတရားရှိနေသေးသမျှဘဝတစ်ခုခုကတော့ထပ်ပြီးတော့ရမ်းနေအောင်မပဲ။ဘယ်လိုဘဝမျိုးကိုရမှာလဲဆိုတာကတော့ကိုပြုတ်ထားတဲ့အလုံနဲ့တန်တဲ့ဘဝမျိုးကိုရမှာပေါ့။ဟုတ်ရဲ့လား။တဏ္ဏရှိနေတဲ့အတွက်ကြောင့်ဘဝတစ်မျိုးမျိုးကတော့တည်ကြပေါ့ရလိမ့်မယ်။ဘယ်လိုဘဝလဲဆိုတာကတော့ကိုပြုတ်ထားတဲ့အလုတ်အပြောအတွေးတွေပေါ်မှာမူတည်လိုက်မယ်ဟုတ်ရဲ့လားဒါကြောင့်အဲ့ဒီတဏှာကိုမြတ်စွာဘုရားကတရားဥဓမ္မစက်ကြာမှာပဲယာယံတဏှာပေါ်နောဘဝိကာဘဝတိကိုတပံထပ်ပြီးတော့ဖြစ်စေတတ်တဲ့တရားလို့အတိအလင်းကြီးညာထားလားဟုတ်ရဲ့လားဘဝဟာဘာကြောင့်ထပ်ပြီးတော့ရတယ်လဲဆိုရင်တဏှာရှိလို့ရတာတဏှာဆိုတာလူချင်းချင်းပဲမမောချင်းပဲဖြစ်ချင်းချင်းပဲရချင်းချင်းပဲဘာကြောင့်လူချင်းတာလဲဖြစ်ချင်းတာလဲရချင်းတာလဲဆိုရင်ကောင်းတယ်လို့ထင်လို့ရချင်းတာတကယ်တမ်းကဘဝဟာဒုက္ခသစ္စာမကောင်းဘူးတကယ်သိသွားရင်ဘဝဟာမကောင်းဘူးဒါပေမဲ့တကယ်မသိသေးတော့ဒီမကောင်းတာကြီးကိုပဲကောင်းတယ်လို့ထင်တယ်မှားတယ်အဲ့ဒီမှားတဲ့အထင်ကိုအဝိဇ္ဇာလို့ခေါ်မယ်နော်အဲ့ဒီမှားတဲ့အထင်အဝိဇ္ဇာကြောင့်တဏှာဆိုတာဖြစ်ပေါ်လာတယ်တဏှာဆိုတာဖြစ်ပေါ်လာသေးသမျှဘဝဆိုတာဆက်ပြီးတော့ဖြစ်နေအောင်မှာပဲဒါကြောင့်တဏှာမကင်းကြသေးတဲ့ဒကာတော်မတို့ဦးဇင်းတို့တွေဘဝသစ်ဆိုတာဖြစ်နေအောင်မှာဖြစ်တဲ့အတွက်ကြောင့်ဒီဘဝချမ်းသာပြီးရောဆိုတဲ့အမြင်တူတူလေးထားလို့မဖြစ်ပါဘူးဒီဘဝလည်းချမ်းသာရမယ်နံပါတ်1လေချမ်းသာရမယ်လို့ဒီလိုအရှိမျောမြင်နိုင်တဲ့ဉာဏ်နဲ့ပြည့်စုံရမယ်။ကိုသူ့မှာဒီအမြင်ရှိတယ်နော်။ဒီအမြင်ရှိလို့ဒီစကားကိုသူလျှောက်တာ။နော်။ရှင်ဗျားတဲ့ဒီဘဝလည်းပဲဒီလိုချမ်းသာခြင်းနဲ့ဥမွေလင်းလင်းပြောရရင်အဆင်ပြေခြင်းနဲ့။ဒါကြောင့်ဒီဘဝအဆင်ပြေဖို့နိလန်ကောင်းလေးများပေးပါ။ဒီဘဝအဆင်ပြေုံမျှနဲ့လည်းဒီလိုမကျဉ်းနိုင်သေးဘူးဆိုလိုတာက။ဘုန်းဆောင်တန်တရားရှိသေးတယ်။ဆက်ရအောင်မယ်။အဲ့တော့နောင်တမလွန်လောကတန်လျာတလျှောက်ချမ်းသာမယ်အကြောင်းတရားများကလေးညွှန်ကြားပါဦးစုံအောင်တောင်းတာတော့တရားကိုသိလားဦးစင်းကတော့အဲ့ဒီဒီကားဆန်တို့မင်းသားကိုလူကြီးလေးတယောက်လို့ထင်တယ်သူအကြောင်းလေးသူလည်းဝန်ခံလိုက်သေးတယ်နော်ဒီပြတော့ကာမဂုဏ်ခံစားတဲ့လူသားတွေပါတဲ့မကင်းနိုင်နေပါဘူးဒါကြောင့်အခုလည်းပဲအဆင်ပြေခြင်းပါလေနောင်လည်းပဲအဆင်ပြေခြင်းပါလေအဲ့ဒီတော့မြတ်စွာဘုရားကလည်းကောင်းပြီဆိုပြီးတော့ဒီဘဝဒိဋ္ဌိဇေဝဓမ္မေဒီအခုမျက်မှောက်ဘဝချမ်းသာခြင်းနဲ့အစဉ်ပြေခြင်းနဲ့ဆိုလို့ရှိရင်ကြီးပွားခြင်းနဲ့ဆိုလို့ရှိရင်ပြည့်စုံခြင်း၄မျိုးနဲ့ပြည့်စုံရမေးတဲ့ဒီနေ့ပြည့်စုံခြင်း၄မျိုးနဲ့ပြည့်စုံရမေးတဲ့ဒီကနေ့တရားကအချိန်တူတူအတွင်းမှာအချက်လက်တွေအများကြီးပြောမှာတရားကိုယ်ကြီးရှိနေတာဆိုတော့ဥစဉ်ကတိတ်မစိုးရင်ကိုနားမလည်ရင်နောက်ထပ်ပြန်ဖွင့်ကြည့်ပြီးတော့နားထောင်လို့ရနော်အေးဒီဘဝပြည့်စုံခြင်းနဲ့ကြီးပွားခြင်းနဲ့ဆိုလို့ရှိရင်ပြည့်စုံခြင်း၄မျိုးပြည့်စုံခြင်းကိုပါဠိလိုတံပရာနော်တံပရာ၄ပါးနဲ့ပြည့်စုံရမင်းတဲ့လူငယ်တွေစတင်ပြီးတော့မှတ်မိများနော်လူကြီးတွေကတော့နည်းနည်းအချိန်လွန်သွားပြီလို့ပြောရမလားမသိဘူးဟုတ်လားဒါပေမဲ့တတိယတဲ့အချိန်ကကိုယ့်အတွက်ဘယ်တော့မှအချိန်မလွန်ဘူးဆိုတာလည်းရှိတယ်ဟုတ်လား
အဲ့တော့ဒီဝါမကြီးပွားခြင်းနဲ့ချမ်းသာခြင်းနဲ့ဆိုလို့ရှိရင်နံပါတ်1ဥဋ္ဌာဏသံဗရာနဲ့ပြည့်စုံရမယ်ဥဋ္ဌာဏသံဗရာဆိုတာကဘာပြောတာလဲဆိုတော့ရှင်ဘုရားဥစ္စာကြောင့်ဘယ်လိုရှာရမလဲဆိုတာကိုနားလေသိမြင်ပြီးတော့နားလေသိမြင်တဲ့အတိုင်းတကယ်လက်တွေ့ကြိုးစားတဲ့အထုပ်တည်းတရားကိုကောက်ရင်တော့ဝီရိယပေါ့ဒါမဲ့သူကဥဋ္ဌာဏကိုမျက်စွာဖျားက ကျိုးသားခြင်းဆိုပြီးတော့ရိုးရိုးလေးမပြောဘူးအကြောင်းကိုစုံစမ်းသိရှိပြီးတော့ဆိုတဲ့စကားလေးပါတယ်ဘာလို့ရင်ဘာဖြစ်မှလဲဒါသိရမယ်နောက်တစ်ခါဒီမိုင်းမြတ်ဒါစီးပွားရေးစကားနော်အခုပြောနေတာကလောကီစကားနော်ဟုတ်ရလားဘာတွေဖြစ်နေတယ်လဲလောကကြီးကဘာလို့အဲ့ဒါလို့ဖြစ်တယ်လဲအဲ့ဒါလို့ဖြစ်ခြင်းတို့ဘာလို့ရမှလဲအဲ့ဒါလို့မဖြစ်ခြင်းတို့ဘာကိုရှောင်ရမှလဲအကြောင်းတရားကိုစူးစမ်းပြီးတ
ဟုတ်ရလားအေးလုံလဝရိယကတော့သွားမှာပဲသူကတော့ဘယ်ကိုဥတီမှာလဲဆိုတာကအခြေခံအရေးမကြီးဘူးလားအရေးကြီးတယ်ဒါကြောင့်မြတ်စွာဘုရားကနံပါတ်1ပြည့်စုံရမယ်ဥဋ္ဌာဏတံဗရာဆိုတာကိုဘာလို့ရမယ်ဆိုတာကိုသိမြင်နားလဲပြီးတော့အကြောင်းတရားကိုစူးစမ်းသိရှိပြီးတော့လုံလကြိုးကုပ်အားထုတ်တဲ့တရားမပြင်းရဘူးမပြင်းမှကြီးပွားမှာနော် မလုံရင်မရဘူးမသွားရင်မရောက်ဘူးမစားရင်မဝဘူးဟုတ်ရလားအေးလောကီချမ်းသာပဲဖြစ်စေလောကုတ္တရာချမ်းသာပဲဖြစ်စေလောကုတ္တရာအင်းလုံလဝရိယနဲ့ကင်းပြီတော့မရနိုင်ဘူးเนาะနိဗ္ဗာန်ဆိုတဲ့တရားပိုဝေးတာပေါ့လုံလဝရိယမရှိတဲ့ပုဂ္ဂိုလ်တွေအတွက်ဟုတ်ရလားခုဒီမှာမြတ်စွာဘုရားကအေးပြစ္ဆုတ်ပံဘဝကြီးပွားခြင်းနဲ့ချမ်းသာခြင်းနဲ့ဆိုရင်နံပါတ်1ဥဋ္ဌာဏတံပရာတဲ့လုံလဝရိယနဲ့
Now, number two. Arakha Dambara. Arakha Zura, Song Shao Chimme. Goya Nyambinya, Goya Lola Uriago, Dong Chalu. Jashi Tare, Pine Saint Tare, Siva Osa, Chini Kaunigo. Mabjong Bia on, Mabia Si on, Ting Ding Nayame, Kakwe Song Shao Nayame. That's why Piagaro. ก็ตาตมีเลยดีกว่าลิงมาเยี่ยจีเลยจริงๆยึดอาชีพส่วนเนี่ยสมาร์เนี่ยมีบ้านรู้ว่าเว้ยอดีตสิ่งเดียวเลยอาชาตาเรียบจีสิเลยดีมีมลังมาสิเนี่ยจีมีมีบ้านสิเนี่ยตะคูรีมคูบ้านสิเนี่ยชิมันนี่ตั้งแต่รู้เรื่องมีอยู่บ้านสิเนี่ยไม่ในอันไหนจะอยู่บีดอกมีอยู่บ้านสิเนี่ยเอริยังดูมีงาบ้าก็ลงจงอ๋อทิ้งเดียบไหมซาลูเบียวโรชิยูจีสันเนี่ยมีอันเทนี่มาลามดีกว่ามีหลังโลกเนี่ยจีสิเนี่ยจันทร์เนี่ยจันทร์เนี่ยน
ဟုတ်ရဲ့လားအေးစဉ်းစားနော်ဒီကိစ္စမိုင်းညာအဲ့ဒါလို့ရန်သူမျိုး၅ပါးရဲ့လက်ကလွတ်အောင်ကိုရှာထားတဲ့ပစ္စည်းလေးတွေကိုမပြောက်ပြက်အောင်ထိမ့်သိမ့်နဲ့ကာကွယ်တယ်စောင့်ရှောက်တယ်ဆိုတဲ့အာရခတရားရှိရမယ်ဒါမှကြီးပွားချမ်းသာမှာဦးစင်းကလေအဲ့ဒီတုတ်တန်ကိုလေ့လာကြည့်တော့မြတ်စွာဘုရားကရအောင်ရှာခိုင်းတဲ့နေရာကိုတိတ်မပြောဘူးရပြီးသားကိုမပြောက်ပြက်အောင်ထိမ့်သိမ့်တဲ့အပိုင်းမှာအလေးပေးပြီးတော့ပြောထားတာကိုတွေ့ရတယ်ဟုတ်တယ်ဘလောက်ပဲဝင်ပေါက်ကြီးပါတယ်ပြောပြောဖက်ပေါက်ကအဲ့ဒါတည်းကြီးနေမယ်ဆိုရင်ဘာမှဖတ်တင်မှာမဟုတ်ဘူးခက်တာကလူတွေကရအောင်ရှာမယ်ရအောင်ရှာမယ်ဆိုတာသာဂယုစိုက်ကြတာဒါကလေးမပြောက်ပြက်အောင်ဆိုတာကြတော့မေးလျော့နေတတ်တယ်ဟုတ်ရဲ့လားအေးဒါကြောင့်နံပါတ်1အာရခသံဗရာစောင့်ရှောက်ရမယ်ထိမ့်သိမ့်ရမယ်နော်စောင့်ရှောက်ရမယ်ထိမ့်သိမ့်ရမယ်ပြက်လို့ပြက်စီမလုပ်ရဘူးဟုတ်ရဲ့လားအေးနောက်နံပါတ်3ကလျာဏမိတ်္တသံပဒာတဲ့ကလျာဏမိတ်္တဆိုတာကမိတ်ကောင်းဆွေကောင်းပေါ့နော်မိတ်ကောင်းဆွေကောင်းဆိုတဲ့မိတ်ဆွေကောင်းရှိခြင်းဆိုတဲ့အင်္ဂါရနဲ့ပြည်စုံရမယ်ဒီနေရာမှာမြတ်စွာဘုရားကဒီလူဟာမိတ်ဆွေကောင်းမှာဒီလူဟာမိတ်ဆွေရုပ်ပါလို့ဘယ်လိုနည်းနဲ့သိနိုင်မလဲဆိုတဲ့အဖြေလေးကိုပြောထားတယ်လူမိုက်ဆိုတာလေထင်ရှားတဲ့အမှန်တရားရှိတာမဟုတ်ဘူးလေဟုတ်ရဲ့လားဒါပေမဲ့မြတ်စွာဘုရားကတော့အမှတ်အသားလက္ခဏာအနေနဲ့လူမိုက်ရဲ့လက္ခဏာဆိုတာဘာ။ပေါင်းသင်းဆက်ဆံရမယ်ပညာရှိသူတော်ကောင်းရဲ့လက္ခဏာကဘာဆိုတာကိုဟောထားတာတွေတော့အများကြီးရှိတယ်။ကိုကအဲ့ဒီလက္ခဏာကိုကြည့်တဖို့ပဲလိုတယ်။လက်ပေါ်မှာရှိတဲ့လက္ခဏာကိုပြောတာမဟုတ်ဘူးနော်။လက္ခဏာဆိုတဲ့ပါဠိစကားကအမှတ်အသားလို့အဓိပ္ပာယ်ရတာ။ဟုတ်ရဲ့လား။အဲ့ဒီမှာမြတ်စွာဘုရားကကလျာဏမိတ်္တသံဗရာမိကောင်းဆွေကောင်းကိုပေါင်းရမယ်ဆိုတဲ့နေရာမှာ
ဘယ်လိုပုဂ္ဂိုလ်မျိုးဒီမိကောင်းဆွေကောင်းလဲဆိုတာလေးချက်ပြောတယ်တဒ္ဒတိလစာကပညာကာယလေးနဲ့ဆိုတော့မှတ်ရတာလွယ်ပါလေဗျာနော်တဒ္ဒတိလစာကပညာတဒ္ဒဆိုတာကယုံတဲ့ယုံတိုက်တာကိုယုံလိုက်လို့စိတ်ထဲမှာကြီးလင်းလာတဲ့သဘောကိုတဒ္ဒလို့ခေါ်တယ်အတူတူပြောရင်တော့ဘုရားတရားတန်ခါကံကံရဲ့အကျိုးကိုယုံကြည်တာတဒ္ဒတရား တိလဆိုတာကငါးပါးတိလစာကဆိုတာကတော့ဆွဲလန်းမှုကင်းစွာဆွတ်လွတ်နိုင်တဲ့သဘောစာကဆိုတာဆွတ်နာပဲเนาะပညာဆိုတာကတော့လောကရဲ့သဘာဝခန္ဓာရဲ့သဘာဝကိုအမှန်တိုင်သိမြင်နားလေတာပညာပဲအဲ့ဒီတတ္တာတိလစာကပညာဒီတရားလေးပါးရှိတဲ့လူကိုပေါင်းသင်းပါတဲ့မြတ်စွာဘုရားကပြည့်စုံအောင်ထပ်ပြီးတော့ပြောတယ်ပေါင်းယုံပေါင်းနေုံနဲ့မလုံလောက်သေးဘူးတဲ့ သူရဲ့အတုကိုလည်းလိုက်ပြီးတော့ကျင့်လိုက်ပါဦးနဲ့ဟောနော်တရားတရားရှိတဲ့လူကိုပေါင်းမှာပြီးရင်တရားတရားရှိတဲ့အလေ့အကျင့်ကိုပြုစုပြောထောက်ပါတိလရှိတဲ့လူကိုပေါင်းမှာကိုယ်ကိုယ်တိုင်တိလရှိအောင်ကြိုးစားပါဆွန့်ရဲတဲ့ပုဂ္ဂိုလ်ကိုပေါင်းတဲ့မှာကိုယ်ကိုယ်တိုင်ဆွန့်ရဲအောင်ကြိုးစားပါတိမြင်နားလည်းမှုများတဲ့ပုဂ္ဂိုလ်ကိုပေါင်းတဲ့မှာကိုယ်ကိုယ်တိုင်လည်းတိမြင်နားလည်းအောင်
ကျင့်သုံးရမယ်အတုကိုလည်းလိုက်ပြီးတော့ကျင့်သုံးရမယ်အတုယူရမယ်ဒါမျိုးလားနော်အဲအဲ့ဒါပါလေကလျာဏမိတ္တသံဗရာသံဗရာ၄ချက်ပြောမှာနော်ခုသုံးချက်ပြီးသွားပြီနော်ဥဒ္ဒါနသံဗရာလုံလဝရိယရှိရမယ်အရခသံဗရာရှာဖွေလို့ရတာလေးကိုဆောင်ရှောက်ထားရမယ်ပြီးတော့ကလျာဏမိတ္တသံဗရာသရတိလာစာကပညာရှိတဲ့ပုဂ္ဂိုလ်ကိုပေါင်းပြီးတော့အတုလိုက်ပြီးတော့ကျင့်သုံးရမယ် နောက်တံပရာကတမန်စီဝိတတံပရာမြတ်စွာဘုရားရဲ့ကရုဏာတော်ကတော့အင်မတန်ပေါ်လွင်တယ်တမန်စီဝိတဆိုတာဘာလဲဆိုတော့ကိုယ့်ရဲ့ဝင်ငွေနဲ့ထွက်ငွေကိုညှတအောင်ချင့်ချင်ပြီးတော့သုံးဆွဲတတ်ရမယ်ဒါမြတ်စွာဘုရားလူကြီးလူရယ်ကိုထဲထဲဝင်ဝင်ပြောနေတာတော့အကုန်သိတယ်နော်ဟုတ်လားတရားသိတဲ့လူကကျန်တာသိဖို့ဘာမှသိခဲရင်းတဲ့ကိစ္စမဟုတ်ဘူးဒါကဥစဉ်ကအပေါ်ယံပြောတာပါမြတ်စွာဘုရားကတော့အ
ငါဘလောက်သုံးမလဲဆိုတာငါဘလောက်ရအောင်ရှာနိုင်မလဲဆိုတာပေါ့မှာမူတည်ပြီးတော့တစ်ချက်ရမယ်သဘောဟုတ်ရဲ့လားဒါကြောင့်သူများတွေအလောက်သုံးနိုင်ငါအလောက်သုံးစရာမလိုဘူးငါဘလောက်ရှာနိုင်မလဲဆိုတာကိုပဲကြည့်ပြီးတော့ငါဘလောက်သုံးရမလဲဆိုတာကိုဆုံးဖြတ်ရမှာမြတ်စွာဘုရားကတော့ဥပမာလေးနဲ့တောင်ပြောတယ်ချိန်ဝင်ထဲမှာပစ္စည်းထည့်ပြီးတော့ချိန်နှလုံးမျိုးကိုချိန်ကြည့်ရမယ်တဲ့ဟုတ်ရ
No? Tang we baga shab you do all this, no? Canali no badama with pijari. Hoyala. Kadaga le dilo lure pisa ube. Madi vechini yala, tenida, oh. Hoyala. Tumia doyen, doyen. Tumia sayen, sayena. Tumia negunega, tunangala. Madu naimu. Dajam yeswa piagatima. Jibwa yene, chana yene suye. Sluta che bido yamama. Tama si vida tambara. When we turn we go, Nyata on, don't sway deyame. Hoyala. Eri tambara lejene, pita bound to the honora. Then I name ya pizza on, choose ame, solusi, and choose nine the love. Yeswa piagaro. Ye ye ji ama kantare, divawa, kongza lime, jibwa lime, chana lime. Advisa wasana Buddha, amoga wasana zina. Nakondo zagago, mabiodo miaswa pia. A chini do zagago, mabiodo miaswa pia. Erilu miaswa pia, pioe de zagano. Mayo mesidane, hola. Namara divane, abido mesolusi, eh? Divo up deja bo jibwa lime. Erima miaswa pia. Same child as the one, tabio a baby marjane. Dying, eri tamara divane, pison lo. Minuma jisido, nyaji javi, simji murido, nyaji joyavi. Tavi met ritalia, janide edit. Elaga vale solo. Eri jantare, a soup a pong leha. Lame you lo, a jong dea jongle, just see one and lady edit. Pede jade, a jong lame you go hobbido, just see the a jong lame you, sahore, no? Ela would have been a dojo pep job me. Ela vale solo. Number de, 80 dota. Mayma, like Sam, as we are, be there about, so soon, like me, just eating.
No? Lavanya tura duda. A yet thou may, a yet these are. You may say, that they have obviously. Hoyala. Now number though. Ekha duda. Long as I do may say, and I just see the of my way. No? Now number lee. Papa may die. Show my way, may she see me say, and just see my way. May she go, Yijilu Nagatabura, no? Sharene a malebe. May go to Gonsi my yabe. May you my see in the hope, just see the name. Hoda bo, no? Macaulay may she see. Yam yam no ba don any eddy. Three time and no go bound in a bokuri, a below bokuri lay. Sorago. Hoyella. At a bay the doga. Dear Dujo. Dear Jamian, dear who do that. Udenure bobido, yame temare, no? We might like salo. No? Yet did that thou salo. Long as I julo. May you say you did bound in lo. Yavida. She be that sitting lady. Mio dora. Yajim Jungula. Jungula bo, no? Edimam Yaswabiaga, who are in a dumb jolly, yeah? Oh, the first segan you see the Sujama Sure, the first segan Suraga, Peter Doga Dijama Dime. Hola, oh, the Pagam Yimye, Shire, Ogan Nina Shiro, Ogan Biro, found the Kude Kalidane, say Yipshadora. That would the first segan look horrid. No? Edit the first segan, Mari. Pabago, a golden point, Harry. When Mogale Bama Wimalabu, Mogale Mayabu, and Dijago D, Tanya, Kansang, they made it. Hola. It's about the Gompita. Pito Mogale Jame, when Mogule, a gom point, Harry. Ella's when Dijago D, Kanya, Zidin and Pinima, Ella Kuna Donga, Eti Doda, Duda Doda, Eka Doda, Papa Meta da Sure, Mayma Jujin, a Jet Jujin, Lamaza Jujin, Mayo Sue, my Sijin Sura. เออถ้าบ่าวจีเลบ่าวเบ้เด้ตรุโกกองๆเป็ดทาเด้หุ่ยล่ะตรุโกก็ไม่เป็ดနိုင်มุสโลชิยเออตะนี้นี่ตะฉิงๆมาเปลี่ยนซี้ตัวมาเว้ยเนาะดาเมียสว่าแกมีนเนาะเอ้ถ้าจังมุโลพี่สงญินเลมิ้วเนี่ยกูจู้ซ้าทาโลยาล่ะเลโกเลยเว้ปอกลุเบ้ซาผิดมะตั้วอ๋อไอ้ดิเฉ็ดกูเลยบ่ารู้ยะมะเลมะดีทายะเม้ตรีทายะเม้หุ่ยล่ะเอ้เอ็ดโลตรีทาพี่တော့ ถ้าบ่าวเลบ่าวกูเป็ดหน่ายมั้ยสรุปสิเนาะเอ้อตีจาบ่าวดีบัวด้วยสิทธิ์ชายาไปแล้วดีบัวด้วยอศีลจีเลยมั้ยจีบัวเลยมั้ยเนี่ยเมษวาพะยาก็ไอ้นี่มาเสร็จไปแล้วอุเซนโนอศีจีเนี่ยตะมะลွန်ช้ําตาเนาะตัมปรายิกตุกขะโหลสาก็ต้องน่ะบ่เนี่ยเนาะตัมปรายิกตุกขะสรุปว่าตะมะลွန်ช้ําน่ะบ่ไอ้ตะมะลွန်ช้ําน่ะอั่วจะรอเลยเว้ยเมษวาพะยาก็ตัมปราเลมิ้วเว้ยแทบไปแล้วห่อเลย ပြည့်စုံခြင်း၄မျိုးနဲ့ပြည့်စုံရမေးတဲ့မှတ်လို့လွယ်တာပေါ့ဗျာနော်ရှေ့၄မျိုးနဲ့တော့မတူဘူးသူကဟုတ်ရဲ့လားအေးတမလွန်လောကအတွက်ပြည့်စုံရမယ်ပြည့်စုံခြင်း၄မျိုးကဘာတွေတော့ဆိုတော့နံပါတ်၁တတ္တာတံပရာတဲ့စောတော်တို့ကနည်းနည်းလေးတော့ပြောခဲ့ပြီနော်ဘယ်နေရာမှာပြောလိုက်တာလဲကလျာဏမိတ္တတာနေရာမှာပြောလိုက်တာဟုတ်လားတတ္တာတံပရာတဲ့သရတရားနဲ့ပြည့်စုံရမေးတဲ့ တိလတံပရာတဲ့ကိုကျင့်တရားနဲ့ပြည့်စုံရမေးတဲ့နော်စာကတံပရာတဲ့ပေကံဆွန့်ကျဲမှုနဲ့ပြည့်စုံရမေးတဲ့နော်ပြီးတော့ပညာတံပရာတဘာဝတရားတွေကိုအမှန်တိုင်သိမြင်နားလည်တဲ့အသိဉာဏ်ပညာနဲ့ပြည့်စုံရမေးလို့တံပရာ၄ပါးဆက်ပြီးတော့ဟောတယ်အဓိကကြီးရတာကိုပြောတာနော်အဲ့ဒီတံပရာ၄ပါးနဲ့ပြည့်စုံရင်ဒီဘဝလည်းပဲချမ်းသာနိုင်ပါလေဟုတ်လားသို့တော်မြတ်စွာဘုရားကတော့ဒီနေရာမှာတံပရာယိကတုခအတွေ
khola. Ado damelon loga sura gale. Thet metwelu meyabu. Thet twelu. Thet metwelu meyabu sura gule. Soso ga udenu pyogere no. Dire ma di beta te ma ro. Nabawa sura di damelon loga tandeya sura di go. Yungma tandeya shire lu pa me mithe ma bu. Hoyala. Dabe me. Khit lungere di. Oh, let me my young man, so that book, goody. No? We didn't know, Demelon Logan and put the beetle. They want the beetle, not have she own me, so that I put the beetle. Then they gave you she may, so do she. They love lean at the Yiji de Kisago. Then they are a sema, Matabemu. Lila yame, Sonda yame, Susan yame, Mayame, Miami, Demelon Gisan and put the beetle. Hoyala, and I was in a Dumerigo, Nyonyanaga. Tikisan and Pandabiro, Lili Nene Shima, Dibaraji,
ตันเตยะติชาวลงกู้เยอมีนี่หาไข่มาพี่รอก้าวเนี่ยดูเดียวขึ้นไหนตันเตยะเนี่ยปัตตะพี่รอกันเนี่ยปัตตะพี่รอเดมลงเนี่ยปัตตะพี่รอตันเตยะนี่ขึ้นนี่เลยสรุปสิเนี่ยตุ้ยตระเตยะหาเผ่อเนี่ยนี่เลยอัตตะจังเผ่อเมี่ยงตั้วบ่มันเลยหูเฮ้ยล่ะแต่เจ้าดิกิสะอิมตันลีเนี่ยเดี๋ยวรู้อึ้งก็รอคันอยู่เลยที่บวชตันเตยะอมีหมอมาอฉีคันมาอุเจนโนเยบุทธบาตากะที่บวชตันเตยะอมีอฉีไข่มาเลยสรุปสิเนี่ย ทิศาเลวาโกทุ่นที่บุมีอาจีกวนเสร็จเดียวจีดูจูดาเลยมีอาจีชีลีเลยโอ้เดบัวบีเดบัวเดบัวบีเดบัวมวยเดตีเดมวยเดตีเดบ้ากองเลยทุกข์ทิศาโกที่ตัวไหนเนาะเฮียล่ะเอ๋บัวตันเดียอเมียงกูเมียนมาลูกดากายนาเบียวราสุราดุยราโคราเดลีเนไหนล่ะที่บัวบีเอ็นบีราเวสุโลชีบ้ามาลีเนเสียเจ้าไม่ชิวเฮียล่ะแต่เจ้าเดมลงโลกันเนี่ยปัตตะบีโรลุงเอริโออุจิโนเปียวเนี่ยมีอาจีชีเลย นี่ท่านเดียร์จะบอกต่อว่าเรื่องอาหารบุษย์สิ่งนั้นเลยท่านเดียร์ล้านสมัยยามนี้วันนี้สูบีโอยามนี้เนาะดูข้าวยังมาเป็นเนาะเอ๊ะท่านจะอุจิโนะว่าโอ้เสียยี่ดาวดามเมดิโมยี่เลยชีบว่าหน้าบว่าตีบันนี่จะเท่าท่ามีอาสุเรศสาวกุพัสิเจนเลยคุณนี่ก็สาวดูเลยด้วยเลยตัวเช็ดยี่ละยามาบีมาลูวันสามยาเลยอิมตันไขมาเลยจังเดียร์ ไปบ้านพี่เนี่ยเนี่ยบลูมาพี่เชื่อรู้ไม่ยากเลยจังเดียร์เลยโอ้ยเจ้าโน้คู่ส่วนใหญ่ได้เช่าเสียจากเราดองชีวาอย่างเมย์ดาวดาโซเวนอองสุดาลีดูดีกว่าเสียดงอ่ะอเมริกันบงเจลีเยมองน้ำมาเวตัวก็เอาละอะไรจะเป็นนิพิชาลูกตีละอะไรไม่ดีแล้วมีมาลูวันสามเช็ดอ่ะเนาะอะไรต้องเนี่ยตาลีเราอีกดอกกุ้งเยอะนะเว้ยตัวนั้นเมย์ก็ไม่ซื้อกุ้งเยอะเอาละ อะไรคนนี้ตาเราที่ชูพันนั่นเนี่ยเราได้ไว้ส่งมาดูว่ามีเรื่องวุ่นวายอะไรดูกูเนาะอะไรดูกองเบี้ยวไหนเนี่ยเอ้ยมวยลาระตาหนิวหนิวมีเอพีเนี่ยก็มวยลาระดูก็ตะเก็บอเมริกามาอเมริกาไหมเสวยเนี่ยมีข้อมวยเนี่ยกองลงชูนี่เลยเอาละอะไรโดนสังเกตเลยเอริลูกเวลามีตาจูตุลุตเอเนี่ยเนี่ยเราลูบิวต้องยาววันสานาชีเลยเนาะ อะไรอากงลุงซึ่งวันนั้นได้ก่อนเลยอะไรอุจโนทาวดาสตีเวนเซนโซราดีในงานลามพีโรอะไรเจ้าเนี่ยมีอะไรเล่นลามพีโรตุเดินลามพีโรอุจโนในงานลุงวันนั้นกิสังก์ทุสันเนกิสังก์อารมณ์อะไรขันทาระกูเฮียล่ะกูเสียวันนี้อุตาลาโรส่วนยังอบิโยยีดอชีเมย์บัวกันลาระอากงลุงเจ้าไหนเนี่ยดูรูทาร์เร่ข้าวหลังเดชีเร่พิธีกรรมบงสาวเดชีเร่จีเร่เดชีเร่ยังบัวไม่มาพิชิตดำไม่ใช่ผู้อะไรอบิโยยีบัวเนี่ยนี่ละ นับว่าเจ้าจำชื่อเนี่ยสูบีดอกกูแต่เนี่ยเลยจีเนี่ยสูบีดอกกูพิธีกรรมมงคลเลยแล้วดูเวมาดูเกเรแล้วดูทั้งหมดเงี้ยเนี่ยมือดีฮับบีดอกยังบัจจิมาทายาดียาแล้วดีบัวดอกอเมริกาลาเลยแต่ฉันเจอได้กี่สาเลยเฮ้ยล่ะแต่ฉันบอกว่าทายาดีบัวปาลาเลยกี่สาวพี่เสียงเราดูรอดแค่เด็ดทำไมไม่ตีเสียงเราเลยก่อนเลยสุดาการอดไปจ้าเลยเฮ้ยล่ะกูแต่มาที่ยาอุยนายนุใส่เสียยี่เลยแล้วฉันบอกว่ากินยันที่ยาบัวนี่บีดอกดู ดูแลเสียดาพงศ์เสียดาไม่ได้พงศ์เสียดอกยังบอกว่าต้องมีเรื่องมาจ้าอยู่ตัวเนี่ยตัวกงโยนายเนี่ยมีอาชีพว่าเว้ยเจ้าอาลูชีเฮ้ยล่ะไอ้ที่เราไอ้ที่เราไม่รู้เพราะว่าตอนเดียร์อเมียงกูใครมาสอนที่เสาบีโร่เอ๋ที่บอกว่าจีบว่าอย่างเช่นนั้นอยู่เนี่ยมันไม่ได้บุตอนเดียร์มาชีนิกองกูรู้เลยที่เมียงใครยังไม่รู้บีเอ็นเดซินเดียร์ไหมจีบว่าดีพิเศษเช่นนั้นดีพิเศษเพราะว่าส่วนนั้นพี่บอกแล้วบีเอ็นเจ้ากูยังรับไหม พี่บอกแล้วมีเงินเจ้ากูยังรับเบี้ยมาตีทาวราสุราชีรามาหูจังเลยนี่เดียวจะบอกเดียร์ลูกชายนี่เดียวจะบอกเดียร์อินเดียไม่ยากเดียวจะบอกเดียร์อตีไม่ชีเดียวจะบอกเดียร์เป็นนี่เนี่ยมาคอมเช่นไหนมูสุราหูเสบีโร่เงี้ยงูชินเจสียาไหมเฮ้ยล่ะแต่อุจโนะเดมันลองก็จังเบียวยิ่งเดมันลองจีบว่าชนะยิ่งสุดเลยแต่ดีละสากับเงี้ยจังกูพี่เลยยามาหูผู้เฮ้ยล่ะแต่บิดาดูกูพิเศษจังนะก็ถ้าเรื่องกูสิเทมันลีนเนี่ยยิ่งลีนเนี่ยตลอด
ပြည့်စုံရမယ်။ဘာသာတရားဆိုတာဘာလဲ။အဲ့ဒီမှာတော့မြတ်စွာဘုရားကတူတူလေးပဲအဓိပ္ပာယ်ဖွင့်ဆိုတယ်။မြတ်စွာဘုရားရဲ့ခုံတော်ကိုးပါးကိုယုံကြည်တယ်ဆိုရင်အဲ့ဒါတရားတရားပဲ။အဲ့ဒါကိုမှရှည်သေးတယ်တလုံးနဲ့မှတ်ချင်တယ်ဆိုရင်တော့မြတ်စွာဘုရားဒီအလုံးကိုတည်တယ်ဆိုတဲ့တပည့်ညွတ်တဲ့ဉာဏ်ကိုယုံကြည်တယ်ဆိုရင်အဲ့ဒါတရားတရားပဲလို့မှတ်ရမယ်။ဟုတ်ရလား။အေးတချ
ကိုယ်လုံးတလို့ကိုဖြစ်မယ်ဟုတ်ရလားအေးငါတန်တာမှာကောင်းအောင်လုပ်နိုင်တဲ့အစွမ်းတွေရှိတယ်ငါတန်တာမှာဆိုးအောင်လုပ်နိုင်တဲ့အစွမ်းတွေလည်းရှိတယ်ငါဘဝရဲ့ကောင်းခြင်းဆိုးခြင်းတွေငါလက်ထဲမှာရှိတယ်ဒါကိုပါလို့ရမလို့ရှုံရမယ်ဟုတ်ရလားငါရဲ့ကောင်းတဲ့အလုပ်တွေကောင်းတဲ့အပြောတွေကောင်းတဲ့အတွေးတွေကငါဘဝကိုအရှိသဖြင့်အစဉ်ပြေအောင်လုပ်တော်လိမ့်မယ် ငါရဲ့မကောင်းတဲ့အလုပ်တွေမကောင်းတဲ့အပြောတွေမကောင်းတဲ့အတွေးတွေကငါဘဝကိုပုံပြပန်းပြဖြစ်အောင်ဖျက်ဆီးပြလိမ့်မယ်အဲ့ဒါကိုယုံကြည်လက်ခံဖို့လိုတယ်ဒီလောက်မှန်းနေတာကိုမယုံဘူးဆိုရင်တော့ညံနေတာပေါ့ကြည့်နော်တခါကြီးဒီမှာကြည့်နော်လုံးတလို့ဖြစ်နေကြတာနော်ပြောတလို့ဖြစ်နေကြတာနော်တွေးတလို့ဖြစ်နေကြတာသိကြတယ်မို့လားဒီအဲ့ဒါလောက်သိကြတဲ့ကိစ္စကိုကောင်းကောင်းနားလည်ပြီးတော့အေးကောင်းတ
ตระเดียร์ไปเอริตระเดียร์ชี้ยิ่งชี้ตลอดกุลกามุรีเนจีบวัดเลยกุลกามุชี้ยิ่งชี้ตลอดชนะดูขารีปีจงเล็กเลยถ้าจำได้ไม่ลองเล่ากันชนะจริงเลยนั่นเดียร์เดี๋ยวชอบชนะจริงเลยสุดนั่นเป็นเดียร์ตระเดียร์ใครมาสวะไม่มีทายาเลยยงจีเจ็บมาใครมาบุษโลเชียเบลูมาตัวยาระหาอาชีมามาหูเฮียละยงจีเจ็บยันธรรมกุลเดอเลวะ แกใครไงมามาส่วนนี้นี่สิเลยไหมเฮียล่ะถ้าจะยงจีอาเมอายงจีอามาเลยสุโลชีพยายามเดียดังกากางเกงยืดจูติสานลีบ้าเฮียล่ะเอ๋ที่บอกว่าไม่เนี่ยพูดเนี่ยลีบ้าไม่ยากดอกนับว่ายากดีอาเมนับว่าต้องว่าแต่งามลงเดียบุเอ็ดลมโยกุสิเทมาใครไงมามาว่าดันเดียบุทุกข์ลุนาเลยปีโรลุ่มยาองจูดามเฮสุเรยี่เวจิมโยชิเมสุเรย ดีลูร่าที่เอาเย็บว่าเสียงเสียงตานี่เปล่าเล่นไม่เลยเฮียล่ะน้ำมันจะน้ำบ่อชุ่มๆนี่มาไหมเฮียล่ะถ้าจะตานี่อะไรเช่าเช่นอะไรเนี่ยส่วนยงจีเจ้ใครมาอย่างไม่ตระเดียร์เสียไม่เนาะเจ้าเบี้ยยันตระเดียร์ยังจูจีดูดีเบี้ยยังกุ้งในมวยมีหูเนาะเอ็ดเอาเส้นดูดีอย่างตั้มระสักตัวไหมตีละตั้มระ ตีละเนี่ยพี่จงยามเองเนี่ยตอนเดียมาจีบวายเนี่ยคงได้เจนเนี่ยสุโลชีเฮียล่ะวันนี้พี่จงยามเองตีละเนี่ยพี่จงยามเองกูเจนเดียเนี่ยพี่จงยามเองกูเจนเดียเนี่ยพี่จงเจนเย่กูเจนเดียพี่สี่เนี่ยพี่ดีกว่านั่นเลยยามเองกูเจนเดียพี่จงเย่จูจีจูดีกว่าเลยพี่มีนทายามเองถ้ามากูเจนเดียกูใครมาอ่อนที่สองชิมาบ่เฮียล่ะสุดยอดมากสุดเด็กเล็กกูว่ากูเจนเดียพี่สี่เลยสุโลชีเนี่ยนั่นเป็นเด็ก กูเทมจีกูนั่นเป็นเนี่ยที่มีน้าเลยเด็กพวกกูเรียกกูสุดสวยไหมกูเทมจีกูเทมจีกูขยันไหมปลุกมั่งช่องไหนมั้งเฮียล่ะแต่ซาลูมันเบี้ยวหนอเห็นซาลูปารีลูมันเบี้ยวเบี้ยวแล้วซาลูก็รออัตตาลูวาราบีกูสุดสวยเลยเบี้ยจีเต็มไหมปารานูวาราบีเบี้ยกันดูเลยสุดสวยเลยเบี้ยจีเต็มไหมกูยินดีอันเบี้ยสี่ อภิญญาสัญญาเป็นนั่นเลยยามันเนาะกูยินดีอ่ะก้องยังกูโก้โก้มันสุดสวยบุจินนั่นเองตุ้มยังอะไรกูโก้สุดสวยเดียจะมีสิเนาะปีเราโก้ยินดีอ่ะเบียสี่ยันดันดาบีเดียจีเจลายันเมนีกากูโก้ดังขั้มเลยทองดังวีดังโหล่ะปีเราบายาบีเดียมะก้องเนี่ยนี่อะไรกูชอบเด็ดเองเฮ้ยล่ะแต่เราเอร่าดีเนี่ยอภิญญากูยินดีอ่ะก้องมันยี่ยังคงจีรุกูนั่นเลยยามันโอ้ยมีสวาบีอ่ะ เอ็งก็ดูบารีดอกเป็นสกันดีบ้างมาหดหาราลีดคูชีเลยกายกังวจีกังมโนกังมาเส้นเจียนี่เนี่ยพัฒนาบีโร่เมื่อสวามพิยากันเนเน่น้าองโยราดอกพบบ่าวตรีท้าเสียลีดีปอเนาะเอ็ดลูกกายกังวจีกังมโนกังมาเส้นเจียเรียบบุกุเรียบ้านเนี่ยดูเลยสุโลชีเนี่ยเป็นยังไงเนี่ยดูเลยเด็กเป็นยังไงเนี่ยดูเลยเด็กเป็นยังไงฮะนับบัดเจ้ามาเส้นเจียวเลย นั่นมันเนี่ยนั่นโซชีเลยเนี่ยนั่นมันต้องเบียบเนี่ยเนี่ยความชิดดี
Number three, paya tapi dia tiada. No? Number nga, ngujui tu do ya tiada. Tengjang sura, benaga ciri ma, mengalami sih. Ho ya lah. Kalau anda turu ni, belu turu ada sura, ada macam swabiaga. Number three, mesin jauh sura. Macam mana ni, lucian di mana, ada mesin jauh je mana. Tengjang ni turu, tengjang ha, abu usah di. Susuk bayi bayi dia ni ya, bo, no? Eh, terus apa kau nak lakukan macam ni? Kau yang kaya kan, wajib kan? Yang nyamuk dia dia, macam je bu, bo. Macam mana enak sih dia sura, pabio dah langsung. Macam mana terus entah dia jual. Bau yang pora, bau hou yang jual, bau sura, pemandang sih dia. Macam mana sura? Amnya tahu dah, pung tahu, menyahu, hou ya lah. Eh, macam tu enak sih dia. Pido balik tu, bayi bayi ni ada kuam sih dia. Bibian ni dekwa apa sih dia sura, bapio langsung. Tuh orang ni kan, kau kau song kuat doa lah, bapio lah. Ada bibian ni dekwa apa sih dia ni, hoi lah. Nampi lo, tapi ya tapi tu yang ni ya sura, bapio langsung. Tuh lo macam ni, cincin dia tu, macam cincin dia kaya kau sih kan, menolong sih dia tu ni nampi tu bau mah. Hoi lah, jogo sih ya, jodoh mula bu. Tapi na tapi kudi na kuda. Toba ha toba ni bau ni, macam ha macam ni bau ni de. Hoi lah, ada lo macam ni macam ni. Abang tu memang masih mebo, no? Nabi lo, ngujui dulu ya dia, tanya ha. Kalau berkaya kan, wujud kan menolak mesin jere pokuriha. Tuduh kau ni ye, ni dua muka kaya le. Sejak lagi dah dilunak dulu ni ya lah. Sejak lagi dah dilunak jawa soya bong yang tanya lah. Baru dah duka babi, ada apa cerita tu? Ngujui dulu ya dia, surat tanya ini dulu ada, kau ya lah. Ada benda juga ujian awak. Tila ajang gua biola, ini tu dah lewo. Emak yang lu biola itu, hoi ya lah. Ada tila biasa jin ya, kong Yesus. Nah tila biasa jin ya, abis enasa. Tila biasa jin ya, kong Yesus gua. Di yang di dalam. Tila ni biasa umi. Tila ni biasa umi, biasa umi dalam. Tapi dalam loka mah, cina gua, cang dia gua, susah umi dalam sepi. Hoi ya lah. Tada tambara, tila tambara, biro. Saga tambara, saga sura pali jaga, sunlo cempo. Siaga tuju ni aliri ma, mauta sura segalung ni tebiro tondete. Mauta sura ga lullo, hula. Neneli ma menyibu bo lullo sunebo. Hula bahni ma medamu, bahmiolinje ma medamu lullo sune. Sunyen di mumya delu tebiro go sunaida. Hoya la, isaga. Jadi apa yang kalau ini dia mah jadi orang hobi, mungkin si dah ada si dia pegang buat yang lain si dia tangkan dulu ye aku ya, hula, ada lo, ngaji suasana selalu ya aku ngaji orang yang bertemu ngaji mita juga bertemu ngaji swimyu juga bertemu, hula, ngaji ya ya juga bertemu, mian juga ni yang aku lembah le, no, ngaji apa aku lu dah melu ni ada le tebi lu dah tebi mesti, hula, eh. Nga adwa chire mahoubhu sore guwa sa ngale bharo bharo bho. Yosi guare ma ko yosi guwa ka adhika go bhyan. Hoya la. Adwa ko yu adwa le bharo ga maro. Chuda ame lo ya me. Tasathe ma ve. Ko ye aswan sa go chongju bhiro pshibbo na re. Jezu deyare go. No? Pizho mure go. Dabado dure go le. Wey o me. Nya o me. Hoya la. Adwa lo sa yenda sa ga tam bharo bho. Again, you sang at Damada name, Bizo Mu, so you know, Yaswam Piaga. Oh, Tore Gaji, I need to wait a Pazuma Matawa and Chua when I do look and shout to Ama. Oh, yeah. Sang at Damada name, Bizo Mu, so you know, Muna Yona need a Jiganega Jiri Lu, Oja Chuja. Alu Adwa Aguyam, Shittipo. No? Kadaga, Misriya and Ye Jiga, Sego Swan Lu, Wendu Luda, Wendu Nijana. Kan gudri bido abi soyan, ngabe lulu cikewa lek surat cek yang jiwa soyan. Namu wando gede lo, nama tak kanya nala, sunce gede, jeyo gede lo, nama tak kanya nala. Adi jangan nama kau hati aja ni, hula, no? Teka ini main macam mana, no? Kau tu main yang kau gusi lah, no? Di sekarang pada bido di bawah cerita sena dijemari, hula, no? Ngabe bido no, ngabe lulu cikewa le surat cek lego, teka di bawah sena ye. Toto kaun mei lu tene. Hau ya la. Tha baro li. Ela baale. Son jayin sore saga tambara. No saga tambara. Temenu loka adwe chanda jibu. Tini ama ujino saga tambara ne pata biro.
ยศวาเปียเลยเด็กก็เป็นมิตรอะไรเป็นยี่สิบดูจีตีห้าสิบเดือนอันบดีสุดาชีเดียจับมือเทมาเลยเนาะเอริตีห้าสิบเดือนอันบดีก็ยศวาเปียก็ไม่เลยยศวาเปียเลยเป็นการส่งเจริญดูแลเนี่ยเนี่ยเมียนบาร์เลยปีดาร์เลยเล็ดปีพิจารุยาร์เลยจูเดียสิทธาเลยเนาะตุ้มยาโกเปียร์ก็เก่าเนี่ยสุดาเล็ดปีพิจารุยาร์เลยยศวาเปียก็จาระโบเนาะเด็กยังไม่ยิ่ง เป็นการส่งเจริญอยู่จริงๆเลยดีกว่าเนี่ยพิจารุยาลาบ่เลยเนาะเอริมาเล็ดพิจารุยาลาบ่เลี้ยมอยู่เปล่าเลยนอกจากมาตียาเมียกูจะมีอยู่เปล่าเลยไม่มีอยู่เปล่าเลยเนาะมีอาชีพตุ่มยาดูเชียงกองเดินจวบเปลวเลวเย่ยาวเมียนัดทำเป็นอะไรสิท่านล่ะเขาตัวยังกันสวยอ่ะแต่อุจังก็จริงๆเลยดีกว่าเปล่าเนาะมีอาชีพ เป็นการส่งเจริญมุกอยู่ในลูกเจริญอยู่ในปกุเอาไว้จริงนะไปเช็ดเนาะเป็นการยิ่งหาชื่อสีนั่นหมายความว่าลูกยิ่งหาบ่งสีเขาเห็นละเนาะแต่จะอุจินโดลูกเราก็ยิ่งโกชิมยาวเช่นนี้ลูกเรียนไม่ได้ก็อย่าเช่นนี้เนาะลูกเดียนเราลูกเรียนเลยปกเป็นยังลูกเรียนใจดาวเองเป็นยังลูกเรียนใจเดียวสุดหรอต้องยังเนาะลูกเรียนมุ่งเหม่เนาะอะไรเช็ดดีท่าต้องเราอ่อนเนาะมาเปรอมมาลบมาจีบุลู แต่ในทางชาติเนี่ยเราเห็นเลยแต่แค่กูไม่รู้ตีมาหาเจ้ามาเยี่ยยาส่วนนู้นเต็มอยู่ปะเขาเห็นละแค่นี้ละก็ไม่ใช่เลยบ้ามาไม่ใช่เพนเนี่ยเสียเลยบ่หลอลิมุตเตเตจังต้องเลยอะไรสิเขาเห็นละแต่แค่นั้นต้องนะอิมเดนเชสเซียก่อนเลยแล้วแต่ก็ยังไม่เนี่ยเบียร์ละฮะก้อนนั่นเราต้องยาละฮะข้าวแต่ยังไม่สอบเพียงละต้องนะฮะงูร่าเลยต้องนะฮะว่าเลยงูร่าเลย ต้องการอะไรพวกกูก็ไม่มีผู้รับเยอะเลยไม่ดูแลงูร้าเว้ยเลยเอาล่ะทำใจงูยาไปแล้วก็จีก้าเอาล่ะตอนนี้ดูการเลยต้องปีดงูเลยไม่ปีดดูการเลยไม่ปีดงูเลยถ้าว่าเราเลยอ่ะเดี๋ยวมีอาชีพเนาะตุ้มมีอาชีพดีแต่นายเลือดดูจูจีดูกูเปล่าเนาะตุ้มมีดูเช่นเนี่ยเป็นการส่งเจริญเล่นแนวจีดูเนี่ยแต่ถ้าเดี๋ยวแนวจีดูเนี่ยพวกกูเลยกูไปตัวเราเอาเลยก็เชิงกันจะมีอะไรเลย ตัวเราเนี่ยเชิงกันตัวเราเนี่ยตีไปแล้วตีเนี่ยจีนเลยนะบ่จูมีก็เนาะมีอาชีพตัวมีดูเช่นกองเดินช่วยเดินกองทัดเดินเนี่ยมีอะไรลูกาโร่เดินกองทัดบุบบ่เนี่ยมีอะไรสุดเดินไม่ถูกมาบ่เนาะกองเดินช่วยเปลี่ยนเลยวันยี่ปีเดียวมาเต็มเต็มเต็มเลยเขาเยอะละยันหน้าป่วยเนี่ยกูเลยไปเยี่ยมวงวงเว้นซาลูจ่าเลยเขาเยอะละเอ้ยมีอาชีพตัวมีดูเช่น กองเดินช่วยป่วยเลยวันเย่ยาวเมียนนัดจานเนี่ยเป็นนักจีมาเจ้าตัวลิมีทำเยอะละเอริมาดีฮัตตูจีก้าเชื่อเพียงเดียวสี่ลีบากาโรดีบีโรนยันเนี่ยตะวันบีโรยูมาเร่เดลตุติยาเลยมันเร่เดนาวด์บ้าโกเลยยูมาเร่เดเอร่ากาโรเยสวาพยาเยตเวนยูดานยังโกยูโดอาพิจูไลดามาเร่เมริเดกาลิกาเลยมัจยากาวเนาะเอเยสวาพยาฮอลูโกยูไลดา พยายามรู้ปกุว่ามโหดามาเบียวบุสุดเลยตุ้มมาจงจีเจ้าชีเนาะเห็นท่าที่นี่จ้องเลยตุ้มมาไม่ใช่ชิมาบ่ไม่ใช่ชอบพยายามยีดุยเลยตุ้มยันท่าละไม่ใช่ชิโลที่รู้ปกุว่าเราเลยมาเบียวบุสุดละมาดีเว้นนั่นตีเลยลูกมาเบียวบุสุดละตุ้มชมนะบ่เขาเห็นละถ้าจะพยายามจ้องไม่ดีอะไรเนาะเลยก็ยังไม่เนี่ยเฮ้ยถ้าจะสาก็ตั้งบะระเป็นการส่งเจริญเนี่ยปีจงยันปีจงเราเต็มลงขี้มาช่างดามเองจีบวามเองช่างดามเอง เราสงสารเราพันเดียวเป็นยาตั้งบาราเป็นยาตั้งบาราสุรากันอดีตเนี่ยเนี่ยพี่สมเจนบอกอดีตเนี่ยสุรากันบาบุตียามารงสุรากันเตเรียบอยู่อันนี้เนาะกูขานายตบบาวากูตีมีเจนลูกเอริเดมารงมีสวาพยากระดีเวพงสุราเขาเยล่ะอุริยะท่ากามินีพี่เจนพี่เจนกูมีนายนโตอริยายะกิเลสอันยิ่งกิเลสพี่ตั้งเส้นเส้นเจโรในเวดีกาญา กิเลสอัตถุก็เผาเข้าในตัวตั้งมากองสวดทุกข์ขยายยาทุกข์ขัดเดินก็ชงยิ่งบุญอย่างลุงอ่ะเป็นญาญาเป็นญาเดียพี่ตั้งมานาการบีสุนทีหอดีพี่อีเลยเนาะสุรุลาก็ยูดันนันดูเย่พี่โบราณเองพี่โบราณเองตัวตบาวารุตีพี่สีตัวจ่าเรียบเจ้ากูตัวจ่าเรียบวิสุงตัวจ่าเรียบสุดเอเชกูกองกองมีเนี่ยเขาเยล่ะเอริลูมีเนี่ยอุสีบีโร ดูว่าดูดากูไม่ใช่อ่ะดูว่าดูเจนซานพิโรบุนโนดูว่าดูดากู
Eri lawa dosa dua itu, pakai pun naik ni nyampe. Eri nyampe apa lawa dosa itu pakai naik ni nyangga. Eri nyampe ni lalu macam si macam ni ada abisat cuma ni orang lupa lagi apa, no? Eri ya ya, nama duka ke ya ya. Eri nyampe ya lawa yang no duka kong kong kau meh. Nama sura segala ni kan, aziz jizu meh. Duka kau ni sura ni apa, kong kong kau ni lupa la, no? Ya semua biaya. Di mana sih bah? Wibadana dia, tadi berdan dia. Tama nila ni anji, cian dong lo duka kau ni suraga mah, dekai duka kau dah. Dekai duka kau mah le, kong kong kau ni lo pelu ya lah. Ado kong kong duka kau ni suraga aku tau ni. Mak kong tu cian duka kau ni suraga le, sih ni dia suraga nale lo ya le. Ado di ni apa kita dogo loyen me dati biawa me ya. Duka lah aku wek kau ni lo jam jam sih me suraga kong kong kau ni lo pelu ya. Aku kau mian, nak beruma mian sih dua buah sama, elah kong kong kau ni, lupa lupa. Sudah masuk, negara malu jaga mian sih. Main di ni betul dah, main nak ni mian sih macam, elah jaga jauh bi lupa lupa lah. Elah lu jaga jauh cingu, kong do jaga jauh cingu, sunai mula, masuk sunai mula. Apa lu? Mian sih umah mula. Kau negara malu ujian lu duka kau ni, dekali lu duka i, aku mabe duka i lor lekwa, lu dekali jauh bu lah. Ada dekai i doa lah. Kena ni biam sih mah, tujuan ni biam sih mah. Si lumba tera biro ni ni ana bo, ho ya lah. Ado biam sih do apa sih kau ni suraga, kau ngong kau je, mahal. No, di bagian si bahu buam ya lo duka kau naga mah. Naun depan biam sih do apa sih kau apa sih dek bejo, kau ngong kau ni. Ada aku tama duka kaya ya. Ada lo duka aku kau ngong kau tua zin nai ni biam sih ya. Si cembir cembu ti de niang lo. Eri mah daya itu biasa lah, no? Eh, si bolare, mesirau. Nampak adik cah biru si bolare, mesirau. Si lare tiari, kena mah mianji be. No, lekai itu mah mian. Sejak waktu mian si si de, sen si de. Leh yang leh si me, leh lontong leh si me. Mian de, sulari adik si malah gula. Si lare no, negorong ah mesiru no. Di mah sen ada netai leh lo, leh yang leh leh si lo. Di ajang kisah mahu swabju biru, mienya surali aku macam la, hula. Si dahu bawa lo korano, ajam mien, bawa surai balik segala si cian lo ribejale, balik si ni lo mien hari si ti. Eri mienya surali ko ajangju biru, mien lo kau ni, mien lo makan ku sebab cah biru, oh, wujud hari si cian le. Mien lo kau ni kau ni lo dong biar mekua, mien lo makan ni makan lo dong biar mekua so biru. Cian lo lain me, macian lo Mai-mai, oh, utuh seno ya tu bawa tunggian murim siula, siade, siade no sab siade lah no, mianari siade, kau ne sura sab siade, kau dulu, makau dulu tunggian ne, siade hari mak mianji be, mianat kurang gua jangju biro mianji siade, masih macam mana om siade, nauta balip siu malu, jahari siade, nale siade, tanle siade, hula, jahari siade, nanari siade, sahari siade, tiari siade, tuiari siade, cawmiu. Mene jare, nane sare, tire, tuire. Eri chong yung ma, dem yung gu, ma ji ma dwa nai ao, sasa biro, pshite. Eri pshitain no, dhva waru di, pshibiyan bito nabe. Nauta pshite ya, jau ma, shi ni ro, sabiro pshibiyan nabe. Eri pshita hale, mene ya gu, pshibiro, bito nabe. Hula, loka ma, ma bide di ya, kuma ma shi gu. Gong gong, so so, akong bina be. Eri bising tu aja entah boh, hodo wa apa wa dom, si biru masih lor entah boh, elah anissa lakukan apa? Eri si biru masih lor entah boh, gu mian lu si, elah tamaduka kaya ya si nai nai, kongsu aduka gu nai nai, ho ya lah? Elah gu babi oni lah le, penya lu biola, ho ya lah? Gu kana ma si bolar entah boh dia mana mian, no dibawa mana mian, agung lu jasi tu aja. No, mana dongga, sahaja tau ke, jauh ke, suh ke, tung piang ke, kan sah ke, tuhi ke, jodoh nanda di, nyari sih dia, ku pasih dia tu. Ni dia dongga jodoh nanda dia, ku sih dia lah. Sih ku jodoh nanda ni, ku agak desi ni lah. Aden no, eh, ni dia dongga jodoh nanda dia le, sih lor. Adluli ni ni, bain biro, aku sura lego, besok bantai lego, jenai on. Oh ya lah, naale on.
อะไรกูจะบอกป้าองค์จีบีโร่โอ้ดาวเสาร์เยาว์มาเยาว์ยีดลูกนอกจากขาเร่เอริยีธาเร่ยีจังหวะนอกจากขาเร่เจ็บบีโร่ไรด่ะขาเร่โอ้เจ้าอย่าลีวารีเทนี่เรตุลาสีเหงาละไม่ใช่เชี่ยกาเทนี่นอกจากเจ็บไปเฮียละเฮ้ยถ้าลุงเอรีน่าเลี้ยงเนี่ยจูดาบีโร่เบียวเนี่ยละเนาะอันนี้เป็นเรื่องบางตัวบางตัวแต่ไม่ลงล็อกกันจีบวายเนี่ยเช่นอะไรเนี่ยสุดที่ เป็นยาตำราสุดเลยสรุปถ้าพี่จงยินเนี่ยพี่จงยากไหมเป็นเช่นสิ่งตัวเดียวลีเจตัดตาตีลาสากาเป็นยาสุดท้ายลงมาเคลียร์นะไม่ได้ไม่กังสุยกังกูป้องยาไม่สุดอะไรไม่กังสุยกังกูที่เองอ่ะลีเจเนี่ยเป็นเช่นสภาพนี้เป็นอะไรเนาะเฮียละอะไรไม่มีเนี่ยดีละเอ๊ะเอ็ดรูมีสภาพยังไงที่กาจันดูเมน่ากู พิสูจน์มาเช่นอะไรเนี่ยสุดที่อุทานธรรมดาลงลาวดียาเนี่ยพิสูจน์ยามีอารักขาธรรมดาสังเสริมถึงเรื่องเนี่ยพิสูจน์ยามีเคลียร์นามิดาธรรมดาตราดีละสังกัดยานเนี่ยพิสูจน์ในลูกปองเต็มปีโรตุยยามีเนาะตมาจีวิดาธรรมดาเวงวิทรวงวิโกมีอะไรอ๋อต้องสวยเทียมีเอ็ดลูนีเนี่ยยาสีทาร์เรติโกเยสีเจนพิสูจน์มุกเลโกไม่มาจูเจน จะดาวซาจีนลองว่าจะจูจีนมาก่อนเนี่ยไม่สวยสิจีนสุดเลยทั้งบ่าวจีเลวากูมาไปสวยในมือสวยเลยส่งส่งอุ้มเองถ้าจะทั้งบ่าวจีเลวากูเลยไปสวยยังไงเอรีนี่เนี่ยพิสูจน์มาบอกว่ามาเซมจีอ๋อจูซายังไงเนาะแต่เมื่อเราเข้ามาเซมจีจีเนี่ยจีบวานจีเนี่ยสวยเนาะแต่ดาตีลาสากาเป็นยังสวยทีตุระกงเดียตุระกงอุษาเนาะตุระกงเดียรีเนี่ยพิสูจน์อ๋อจูซายังไงลูก เอ็ดลูกพ่อเราที่ก้าวสันดูเมนากะวันยังวันตาที่เดียร์เราโก้ขันยูเรสุบีโรอุจโนนอที่ก้าวสันดูตัวเด็กนี่คงชอบดีที่ตัวเด็กนี่คงชอบไปหมดเลยอุจโนเดียร์กันนี่คงไม่ชอบเช่นนี้งามีเราเบี้ยวเช่นนี้เลยเอาละพาเบี้ยวยังน้องสุดเราที่ตัวเด็กนี่ยิ่งสุบันจีบวายังตั้งเดียร์จีบวายังกูเสียมิวดังพ่อท่าราสุดเราเป็นตัวเด็กสิเทมะยาเรลูมยาเทนดิมลาสุดเลยตัวเอกลี เอริเสียมิวลงกูจงเวียงตะลุงเนี่ยเนี่ยกูเปลี่ยวไล่เฉียนเลยละเอาละเนาะเอริเสียมิวลงจงเวียงไปเลยตะลุงเนี่ยเนี่ยเปลี่ยวไล่เฉียนเลยเอาอย่างละเอ๊ะอะไรก็ว่าเลยชัวร์ก็ตะลุงไม่ยิ่งกันไม่ได้เอริไม่กงจ้าหรอกอะไรวันนี้เราตั้งยุบบารีหรอกก็ตะลุงตั้งยุบมาลาเลยเปล่าตากระทาวก็ตั้งยุบบารีหรอกมาเนาะก็ตะลุงไม่ยิ่งกันไม่ได้เจ็ดจ้าเลยเนาะไม่ยิ่งยันไทยเนี่ยตั้งเปล่าเอริไม่กงตัวเก่าเนี่ยบ้าไม่เลยชั
အကျိုးတရားကိုအကျိုးတရားနှစ်ပါးကိုတခုရီးသောတရားဖြင့်ရနိုင်မှာသလားတဲ့။ရကျင်တာကနှစ်မျိုးလှုပ်ကျင်တာကတခုလေဖြင်းဖြင်းပြောပါရင်ဟုတ်လား။ရကျင်တာကအကျိုးတရားကိုနှစ်မျိုးရကျင်တယ်လှုပ်ကျင်တာကတော့တခုတည်းပဲလှုပ်ကျင်တယ်။ရကျင်တာကအခုလေချမ်းသာကျင်တယ်နောက်လေချမ်းသာကျင်တယ်။အဲ့ဒီလိုတခုရီးသောတရားရှိပါသလားဆိုတော့မြတ်စွာဘုရားကရှိတယ်တဲ့။အဲ့ဒါကပါလဲဆိုတော့အပမာဒပဲ။ဘာလဲလို့
င်လည်းမမေ့နဲ့ဟုတ်လားမမေ့တဲ့လုံမမေ့တဲ့ကိစ္စစီးပွားရေးမှာလည်းအသုံးတည့်နိုင်မယ်နော်လေခိုင်ဒီမိုင်းများကျမ်းမာရေးမှာလည်းအသုံးတည့်နိုင်မယ်နော်တန်လျာရေးမှာလည်းအသုံးတည့်နိုင်မယ်မြတ်စွာဘုရားကအဲ့ဒီတုတ်တန်ရဲ့နေဖို့မှာလေအသက်ရှိခြင်းနဲ့ကျမ်းမာခြင်းနဲ့နတ်ပြည်ရဲ့ဒုက္ခတွေကြောကြားခြင်းနဲ့အဲ့ဒီလိုကောင်းပေဆိုတာတွေကိုရခြင်းမမေ့နဲ့တဲ့တလုံးနဲ့ပြောတာနော်ဒါပေတဲ့တို့ဉာဏ်ရှိပါလေကိုယ့်ကိုချဲ့တွေ့နော်မမေ့နဲ့ဆိုပြီးတော့မြတ်စွာဘုရားကအဲ့ဒါဂါထာ၃ပုဒ်ဟောတယ်နော်အဲ့ဒီမှာနောက်ဂါထာလေးတွေပြင်နေနေရွတ်ပြအောင်မယ်နော်အပမရပတန်တန်ဒီပုံညာကရိယာတုပန္တိတံအပမထောဥဘောအတ္တိအဓိကနာတိပန္တိတောဒိဋ္ဌိစေဝဓမ္မေဒိဋ္ဌဓမ္မေသဒိဋ္ဌိစေဝဒိဋ္ဌိသယောသတောယောသတောတံပရာဟိကောယောသတောတံပရာဟိကောအတ္တပိသမယတိတောပန္နိတောတိဘောဇတိအရိပေကဘာပြောတာလို့ဆိုတော့ပညာရှိတယ်ဆိုတဲ့ပုဂ္ဂိုလ်ဟာတဲ့မမေ့မလျော့သောအာဖြင့်ပစ္စုပန်အကျိုးစီးပွားတန်တရာအကျိုးစီးပွားဆိုတဲ့နှစ်မျိုးသောအကျိုးစီးပွားကိုရအောင်ရှိကြတယ်တဲ့နော်ဉာဏ်ရှိတယ်ဆိုတဲ့ပုဂ္ဂိုလ်ဟာမမိမလျော့သောအာဖြင့်ပစ္စုပန်အကျိုးစီးပွားတန်တရာအကျိုးစီးပွားဆိုတဲ့အကျိုးစီးပွားနှစ်ပါးကိုအရယူကြတယ်တဲ့။ဒါကြောင့်မို့လို့ပဏိတော်ပညာရှိတဲ့ပုဂ္ဂိုလ်တွေဟာ
Abba mada memimili ojen sura diago, badan dandi cimanya ini. Beda yang itu memilah wo sura dong suno, punya kriyan tu, kau ne allah diago memilih abba mada, no? Eri abba mada aku pinjasi dia cimanya ini. Papa dong suno, eri abba mada dia ne izong jinjau, tadi siwa jami, tiba mampir de aju dia. Jauh sahaja tambahlah ikut, teman orang lokal macam ni ada jual siwa. Adi, na bahasung tu jual siwa ni ko. Adi bokor ya, jaja ni, no? Jaja adua jam, jauh dari langsung sekali kita dorori dalam kaum mana? Adhabi demi yang diro, pandi dori bahu seti, no? Adhabi demi yang diro, jual siwa ko jah orang junai ni adua jam. Adi lo nyansi le bokor ni ko, nyansi lo sura, nyansi sura. Jusi on luda dia tu hobinya si lo korang ni, no? Jadi leni masuk lo no? Luin hobi orang ramya suap dia kan? Binya si sura, aku le jusi on, nau le jusi on luda biro. Eri jusi wari nem izo on luna ini lo hobinya si lo korang. Binya si sura ye, dia beko pun suap macam ajeji be. Eri ajeji ko jin cula macam elah be, no? Jusi on luda dia tu ha, binya si, hoye lah. Eri jusi on lute ni ha balas soye, mami melayu ojeng me, hoya lah. Eri mami melayu ojeng sura dia jalo, toro tu doai, no? Tadi yang beda bang tu orang tu ngami ni lesi doai, hula. Tiga tahun tu dah ajaro, isu bancang dah, tanda ya canda. Nampiado canda aku yakin le sura si, penem yuho dah le, sim yuho le, no? Tama dah lim yu nak ha hula itu, hoya lah. Kau ujian tu kau dalam minyak kau ni, apa marah tu dah jaga tu. Tiba wacana, nampu wacana, wacana miu-miu kau yakin ni solusi. Apa marah daya dalam ni ni biwari, hoya lah. Tadi yang benda bang tu kau bang tu. Tambo si dia lupa kau yadong jaga. Adi yang ji dia lupa kau yadong jaga. Kau ni ada asuma ni tiu do tadana ni tui dong tui kai. Memi melayu, mabom sa. Tadi dia lakukan tambiro, mimiro ye, jossi wago, semana ni ne, siapa ini nyawasi, hoya lah, ini dia kau senggah barero, kuyo namba chanda zibo le, hoya lah, ini, tambara siccha, abmara dia garo, acuho, no, ayam peda kau tu orang tu, tambara sebanyak pisa, awu jodan nyawasi, dia ni cuci le, abmara dia ni le. พี่สาวอ๋อจุดานี่ยาบาซีพี่สาวจริงเย่จุดยาละพี่เพื่อนแล้วก็ฉันน่ะแล้วก็ดูฉันน่ะเลี้ยบฉันน่ะกูยังบอกอยู่ในนี้เลยตัวเราเนี่ยพี่ยาบาซีลูกคุณจะรู้ฉันน้ำจูบีโร่ปัจจุบันเนี่ยที่เอาไว้ตัวเองก็สงสัยอ่ะเนาะทุกที่อันยาจริงนี่เลยเนาะอารมณ์ยึดอันผู้บีโร่สงสัยไหมพี่จะดูว่าอายุกี่ปีเนาะ พวาดูตาบะมิงลาเรคันดูตาบะทิวดาตาบะบูดาดูบะวีนาตราดุขีปวันดุติพวาดูตาบะมิงลาเรคันดูตาบะทิวดาตาบะธรรมานุบะวีนาตราดุขีปวันดุติพวาดูตาบะมิงลาเรคันดูตาบะทิวดาตาบะตังานุบะวีนาตราดุขีปวันดุติ เดี๋ยวมาเกิดเดียร์นับเป็นตาบังตัวของดูซาดาอารมณ์ตัดดวงนันดาดูอาตาบังมิงลาโลกีโลกุตตะกังสุดมีมิงลาวาวาดีบวาดูกังสวามดีพิจดงกุญยาบาสีเดรีตาบังดีวดามิมิโรขณะกุมาสังเจนีจักุนนนะมิมิโรอิมาสังเจนีจักุนนนะมิมิโรตานะมิมิโรกวามาสังเจนีจักุนนนะมิยานะกาวนะบังดูกาเลเวเรกันดูกังสวามดีสังชาวโตมุนัยยาวาสีเดรี เรื่องการดูกองสวามันดีสองชาวโตมุนัยยาวาสีเดรีตาบ่าวดานุบาวีนาเทงาวาลุเตสุมะกับปุ่นอมุญาเรศุลุตาบ่าวพิยาเชงกุลอมยัดดูยัดกูดีโซอันดูโกดูดูยาลกาวตาบ่าวดามานุบาวีนาเมลีรันปุลีรันดีบัมเตียริวโซโลเซรันโตเตียดอมยัดดูยัดกูดีโซอันดูโกดูดูยาลกาวตาบ่าวดังอันดูบาวีนา แม้กระทั่งเรียกพระท่านเรียกสวดโลชิโอโดริยังนั่งเชื่อมโยงในหนึ่งวันตีลาโกงตมาดีกุมพิญญาโกนุเนปีจงนำบุญญาเดตมุติตังอาเชิงเอาเชื่อมโยงปองดูเย่ตะโกดีโซอันดูโกโดดูยังละกัง
ตระหนี่ย่อญาบาเบกาเวไซฉิงฉิไรฉิงฉิไรทุกข์โกสิ่งเลียจำมาฉันตาฉิงฉิยากุนติบวชดูก้องสวามะดุยผิดดอมุจาบาสิตะติ